ไม่เป็นอะไร ไม่ปั่น ปั่นไม่ได้ ສະຫວັດດີຄັບ ສຳບາຍດີພີ່ນ້ອງ ກາບທັກທາຍເພື່ອນໆ ພີ່ໆ FC ທັງຝັ່ງໄທ ແລະ ຝັ່ງລາວເດີ. ມື້ນີ້ບ່າວແຕ້ມກໍຢູ່ທີ່ບໍລິເວນແຍກສາມຍ່ານເນາະ. ມື້ນີ້ຊິພາພີ່ນ້ອງມາເບິ່ງບັນຍາກາດຍາມກາງຄືນຂອງກຸງເທບມະຫານະຄອນ ແສງໄຟສະຫວ່າງໄສວສ່ຳໃດເນາະ ແຕກຕ່າງກັບບ້ານເຮົາຫຼາຍ. ອັນນີ້ກໍຊິເປັນສະພານໄທຍີ່ປຸ່ນ ມີການເປີດໄຟສະຫວ່າງ ແລ້ວກະເສົາໄຟກໍເປັນຊ້ອນໆຢູ່ເນາະພີ່ນ້ອງ. ອັນນີ້ກໍເປັນແຍກສາລາແດງເນາະ ແຍກສາລາແດງ ສຸດຍອດຄວາມຈະເລີນ. ຄລິບນີ້ບ່າວແຕ້ມກໍຊິລວບລວມຄລິບຫຼາຍໆຄລິບເນາະ ວ່າກຸງເທບມະຫານະຄອນຈະເລີນແບບໃດຈັ່ງໃດໃນຍາມກາງຄືນເນາະພີ່ນ້ອງ. ຂະໜາດບ້ານເຮົາເອງຍັງບໍ່ໄດ້ສ່ຳນີ້ເນາະ ເປັນຜູ້ຜະລິດໄຟຟ້າເອງເດ້ນີ້ ຍັງບໍ່ໄດ້ສ່ຳນີ້ວ່າຊັ້ນຊະ. ມາເບິ່ງປະເທດໄທເນາະພີ່ນ້ອງ ຮຸ່ງເຮືອງສະຫວ່າງໄສວທຸກຈຸດທຸກທີ່ນະຄັບ. ບ່າວແຕ້ມກໍໄດ້ຖ່າຍຕັ້ງແຕ່ແຍກສາມຍ່ານເນາະ ມາຮອດສາລາແດງ ຖ່າຍເກັບບັນຍາກາດໄປເລື້ອຍໆຄັບພີ່ນ້ອງ. ໝ່ອງນີ້ກໍເປັນເສັ້ນທາງພະລາມ 4 ເນາະ ມຸ່ງໜ້າໄປຫາໄອ້ຄອງເຕີຍ. ຕອນນີ້ບ່າວແຕ້ມກໍຢູ່ທີ່ບໍລິເວນໜ້າສວນລຸມພິນີເນາະ. ອັນນີ້ກໍເປັນແຍກຄອງເຕີຍເນາະ. ຕັ້ງໃຈມາເກັບພາບບັນຍາກາດທຸກໝ່ອງທຸກບ່ອນທຸກຈຸດຂອງກຸງເທບເມືອງໄທ. ຕັ້ງໃຈເກັບພາບບັນຍາກາດຍາມກາງຄືນເນາະ ເບິ່ງວ່າແສງໄຟ ແລ້ວກະແສງໄຟຂ້າງຖະໜົນ ຫຼືວ່າຕາມຖະໜົນເນາະພີ່ນ້ອງ ເມືອງໄທສະຫວ່າງສ່ຳໃດ ແຕກຕ່າງກັບທາງບ້ານທາງລາວເນາະພີ່ນ້ອງ. ທາງລາວນີ້ບໍ່ໄດ້ສ່ຳນີ້ເນາະພີ່ນ້ອງ ຂະໜາດວ່າເຈົ້າຂອງເປັນຜູ້ຜະລິດໄຟຟ້າຄືຢ່າງວ່ານີ້ເນາະ. ອັນນີ້ຂະໜາດວ່າຢູ່ສະພານລອຍພີ່ນ້ອງ ສະພານຍ່າງຂ້າມຖະໜົນເນາະ ເພິ່ນກໍຍັງມີການຕິດຕັ້ງເສົາໄຟ ແລ້ວກໍເປີດໄຟໃຫ້ສະຫວ່າງຕະຫຼອດ ສະຫວ່າງໄສວ ແລ້ວກໍອະລັງການທຸກໝ່ອງທຸກຈຸດເນາະ. ບ່າວແຕ້ມຊອບໝ່ອງນີ້ຄັບພີ່ນ້ອງ ຊອບຕົງນີ້ມາກໆເລີຍ ສະຫວ່າງ ແລ້ວກໍຮູ້ສຶກວ່າຈະເລີນສຸດໆເລີຍນະຄັບ. ງາມພີ່ນ້ອງ ງາມ. ແສງໄຟຍາມກາງຄືນເນາະ ລົດລາ ເຖິງແມ່ນວ່າຊ່ວງວຸ່ນວາຍເນາະພີ່ນ້ອງ ແຕ່ວ່າກະຄົນໄທ ຫຼືວ່າປະເທດໄທນີ້ ເພິ່ນເປັນລະບຽບພີ່ນ້ອງ ໃນການໃຊ້ລົດໃຊ້ຖະໜົນ ຫຼືວ່າໃນການໄປການມາຍາມກາງຄ່ຳກາງຄືນກໍໄດ້ເນາະພີ່ນ້ອງ. ເບິ່ງຄວາມຮຸ່ງເຮືອງເນາະ ແລ້ວກະຄວາມສະຫວ່າງໄສວ ບວກກັບແສງໄຟໜ້າລົດພີ່ນ້ອງເອີຍ ແລ້ວກະແສງໄຟທ້າຍລົດເນາະ ເປັນແສງສີທີ່ແບບສວຍງາມດີ ດູແລ້ວຈະເລີນຕານະ ບ້ານເພິ່ນເມືອງເພິ່ນວ່າຊັ້ນຊະ. ແຍກຄອງເຕີຍພີ່ນ້ອງ ອາດຊິວຸ່ນວາຍແດ່ໜ້ອຍໜຶ່ງເນາະ ອາດຊິຊົງວຸ່ນວາຍແດ່ໜ້ອຍໜຶ່ງ. ຄົນໄທເພິ່ນຊິບໍ່ຄ່ອຍມັກເນາະ ເພິ່ນບອກວ່າເມືອງໄທນີ້ລົດໜາແໜ້ນ ແລ້ວກະແອອັດວ່າຊັ້ນ ແຕ່ບ່າວແຕ້ມວ່າມັນກະດີອີກແບບໜຶ່ງເນາະ ເມືອງໄທເພິ່ນຈະເລີນ ແລ້ວກະຮຸ່ງເຮືອງໄປດ້ວຍຄວາມທັນສະໄໝວ່າຊັ້ນຊະ. ຕອນນີ້ກໍເວລາປະມານ 2 ທຸ່ມຄັບພີ່ນ້ອງ ບ່າວແຕ້ມກໍມາຫາເກັບພາບບັນຍາກາດລວມໆກັນ ແລ້ວກໍມາຕໍ່ເປັນຄລິບໜຶ່ງໃຫ້ພີ່ນ້ອງໄດ້ເບິ່ງເນາະ ວ່າກຸງເທບມະຫານະຄອນໃນຍາມຄ່ຳຄືນສະຫວ່າງໄສວ ແລ້ວກໍສວຍງາມແບບໃດເນາະ. ນີ້ ຂະໜາດບົນສະພານພີ່ນ້ອງ ມີແສງໄຟສ່ອງສະຫວ່າງຕະຫຼອດ. ມື້ນີ້ກໍເປັນຝົນຕົກຊິປ່ອຍໆເນາະມື້ນີ້. ອັນນີ້ກໍເປັນຖະໜົນພະລາມ 4 ໜ້າຊ່ອງ 3 ເນາະ. ຂະໜາດວ່າແຖວນອກເດ້ພີ່ນ້ອງ ຂະໜາດແຖວນອກນີ້ ຄັນໄປທາງໃນ ເຂົ້າໄປຂ້າງໃນນີ້ແຮ່ງສະຫວ່າງກວ່ານີ້ເນາະພີ່ນ້ອງ. ຄວາມສະຫວ່າງໄສວຂອງປະເທດໄທເພິ່ນ. ຝົນຕົກຊິປ່ອຍໆເນາະ ມື້ນີ້ກໍໄດ້. ເປັນພາບບັນຍາກາດທີ່ສວຍງາມນະ ບ່າວແຕ້ມວ່າເນາະ ຍາມກາງຄືນຂອງເມືອງໄທເພິ່ນ. ເປັນບັນຍາກາດທີ່ງາມເນາະພີ່ນ້ອງ. ຝົນກໍຕົກທີ່ປ່ອຍໆແດ່ຈັກໜ່ອຍ. ຖະໜົນພະລາມ 4 ຊ່ວງນີ້ກໍ 2 ທຸ່ມແລ້ວພີ່ນ້ອງເອີຍ. ລົດກໍອອກຊິໂລ່ງໆຈັກໜ່ອຍເນາະ. ແສງໄຟເບິ່ງພຸ້ນນະ ແຕ່ລະໝ່ອງແຕ່ລະບ່ອນນີ້ເຕັມເລີຍພີ່ນ້ອງ ທຸກເສັ້ນທາງ. ທັງຂອບຫົນທາງນີ້ຊິມີການຕິດໄຟເນາະ ການຕິດຫຼອດໄຟເບິດທຸກໝ່ອງສູ່ບ່ອນ. ຢ່າວ່າແຕ່ຂອບທາງເລີຍ ບົນສະພານກໍຍັງມີ ບົນສະພານເພິ່ນກໍຕິດໃຫ້ສະຫວ່າງໄສໄວຕະຫຼອດເນາະ. ສຸດຍອດອະລັງການນະ ບ່າວແຕ້ມວ່າ ກຸງເທບມະຫານະຄອນ ປະເທດໄທເນາະ ເປັນອັນດັບໜຶ່ງຂອງເອເຊຍເລີຍເດ້ພີ່ນ້ອງ ອັນດັບໜຶ່ງຂອງເອເຊຍເລີຍນະ ປະເທດໄທ. ມອງໄປມຸມນີ້ສວຍງາມອີ່ຫຼີເນາະພີ່ນ້ອງ ພຸ້ນນະ ສຸດຍອດ. ສຳລັບຄລິບນີ້ ບ່າວແຕ້ມກໍຢາກຂໍຝາກໄວ້ສ່ຳນີ້ແຫຼະພີ່ນ້ອງ. ດຽວຄລິບໜ້າເຈີກັນໃໝ່ ກໍຈັ່ງໃດກໍຢ່າລືມຝາກກົດຕິດຕາມ ກົດໄລ ກົດແຊໃຫ້ແດ່ເດີພີ່ນ້ອງ ຝາກເປັນກຳລັງໃຈໃຫ້ແດ່ຄັບຜົມ. ສຳລັບຄລິບນີ້ຂໍຕົວໄປລະຄັບ ເຈີກັນໃໝ່ຄລິບໜ້າ. ຂອບຄຸນຫຼາຍໆ ສຳບາຍດີ ແລະ ສະຫວັດດີຄັບ.